Ladakh History and Culture YouTube Channel གཟིགས་མཁན་ལྷན་རྒྱས་ལ་ཚང་མ་ལ་ཇུ་ལེ་ཞུས་ཟེར་ན། ཏེ་ནེ་དེ་རིང་འི་བོ་ང་ཏི་ལ་དྭགས་སི་རྒྱལ་རབས་སི་པཱརޓ་གཉིས་པ་ཨིན་ཞུ། ཏེ་ནེ་དང་པོ་ཏེ་ཞག་ང་ཞུས་སེ་ཏེ་ནེ་རྣམ་རྒྱལ་ཌའི་ནེ་སི་ཊི་ཚུགས་པ་ཞུས་པིན། ཏེ་ནེ་རྣམ་རྒྱལ་ཌའི་ནེ་སི་ཊི་ནེ་ཏེ་ངོས་པོ་ཏེ་ནེ་དེ་རིང་ཡང་ཞུ་ཅེས་སི་བརྩོན་འགྲུས་ཅོ་ཨིན། ཏེ་ནེ་ནོར་བ་འཁྲུལ་བ་ཆད་ན་ཚང་མས་ཀོ་མེན་ཊ་སི་ནང་བྲིས་ཡ་མཛད། དགོངས་པ་སལ་ལ་མཛད་དང་ཞུ་ཨིན་ཞུ། ཏེ་ནེ་ཕྲུ་གུ་གུན་ལ་ཡོང་ཅེས་ཅན་ནི་ང་ཏང་ཚེ་ཕི་ཏེ་ལས་ནེ་རྒྱུགས་གུན་ཆ་ཅེས་ཉེ་མོ་ལེབ་ཅེས་ལ་ལྟས་སེ། ཏེ་ནེ་ཏེ་སྣང་ང་ན་ཁུར་ཏེ་ཏེ་ནེ་ང་ཤད་ཅེས་སི་བརྩོན་འགྲུས་ཅོ་ཨིན་ཞུ། སྐྱོད་པ་སང་ཏེ་ཞག་ང་ཏང་རྣམ་རྒྱལ་ཌའི་ནེ་སི་ཊི་པཱརޓ་གཉིས་པའི་ནང་ཞུ་ཅེས་ཨིན་པིན། སྐྱོད་པ་སང་ང་ཏི་རྒྱལ་རབས་སི་ནང་ང་གྲགས་པ་འབུམ་སྡེ་ཡང་གྲགས་པ་འབུམ་ཟེར་ཅིག་རྒྱལ་པོ་གཉིས་ཡོད་དེ་ནོག། སྐྱོད་པ་སང་འི་བོ་ང་ཏང་བརྒྱ་ཕྲག་15་པའི་འགོ་ཁོ་རི་སྤེ་ར་སལ་ལེ་ནོག། གྲགས་པ་འབུམ་སྡེ་1440་ཚག་པ་1441་ཚུགས་པ་དབང་སྲོལ་ཁ་ནོག། ལ་དྭགས་སི་སྟོད་ཕྱོགས་ལ། ཏེ་ནེ་ཁོ་རང་ངི་ཏེ་ནེ་ནོ་གྲགས་པ་འབུམ་ཟེར་ཁན་པོ་ཀ་བོ་ལ་དྭགས་སི་ཤམ་ཕྱོགས་ལ་རྒྱལ་པོ་མཛད་ཁ་ནོག། ལ་དྭགས་ཤམ་ཕྱོགས་ལ་ཁོང་དབང་སྲོལ་ཁ་ནོག། བ་སྒོའི་མཁར་ནང་གཏིང་མོ་སྒང་མཁར་གུན་ལ་བཞུགས་སེ། ཏེ་ནེ་ལ་དྭགས་སྟོད་ཕྱོགས་སི་རྒྱལ་པོ་གྲགས་པ་འབུམ་སྡེ་སྲས་ཤིག་བློ་གྲོས་མཆོག་ལྡན་ཡོད་ཁ་ནོག། ཏེ་ནེ་འི་ཀ་གྲགས་པ་འབུམ་ཤམ་མི་རྒྱལ་པོ་བ་སྲས་པོ་བ་ར་ཡོད་ཁ་ནོག། ཁོང་རྒྱལ་ལུ་ལེ། ཏེ་ནེ་གྲགས་པ་འབུམ་མི་སྟིང་ནེ་བ་རས་དབང་སྲོལ་ཙོགས། ཧ་ལམ་1431་ནེ་50། 1430་འཁོར་ན་ཨིན་ཆ་དུག་ལེ། 52་ཚུགས་པ། ཏེ་སྐྱོད་པ་སང་བ་རའི་སྟིང་ནེ་བ་རའི་ཕྲུ་གུ་བ་གན་དུག་ཡ་ལེ། བ་གན། ད་ང་ཏང་རྣམ་རྒྱལ་ཌའི་ནེ་སི་ཊི་འགོ་ཟུག་པོ་ཐེ་ནོག་འི་ཀ་ཡ་ལེ་བ་གན། ཅི་ཡ་ཟེར་ན་བ་གན་ནི་ཡང་མིང་ཅིག་ཅིག་ང་ཏང་ཀུན་དགའ་རྣམ་རྒྱལ་ཞུ་ནོག་ཁོང་ལེ། ད་ལ་དྭགས་རྒྱལ་རབས་སི་ཀ་མིང་རྒྱལ་པོའི་མཚན་པའི་ཀ་རྣམ་རྒྱལ་ཐུག་ཅེས་པོ་འི་ཀ་ནེ་འགོ་ཟུག་སྐྱོད་དེ་ནོག། རྣམ་རྒྱལ་ཟེར་ན་ཅི་ཞུ་སེ་ནོག་ཟེར་ན་རྣམ་རྒྱལ་ཟེར་ན་ང་ཏང་ཝིག་ཊོ་རི་ཡང་ན་བི་ཇེ་རྒྱལ་ཁ་ཐོབ་ཁན། ཅི་ཕི་ཟེར་ན་འི་བ་གན་པོ་ཀུན་དགའ་རྣམ་རྒྱལ་ལ་ཏེ་ནེ་ལ་དྭགས་ནེ་དམག་ཁྱེར་རེ་ཟངས་དཀར་རི་ཀ་རྒྱལ་ཁ་ལེན་ཁ་ནོག། ཏེ་ཀ་མ་ཚད་པའི་ཁ་ཆུལ་ཚུགས་པ་ཁོང་རྒྱལ་ཁ་ལེན་པ་སང་ཏེ་ནེ་ཁོང་ང་བ་གན་པའི་ཀ་ནེ་ཀུན་དགའ་རྣམ་རྒྱལ་ཟེར་རེ་རྣམ་རྒྱལ་བཏགས་ཁ་ནོག། སྐྱོད་པ་སང་འི་བོ་ལ་དྭགས་ཤམ་ཕྱོགས་སི་རྒྱལ་པོའི་རྒྱུད་པ་སྐྱོད། གྲགས་པ་འབུམ་མི་བུ་ཚ་བ་ར་བ་རའི་བུ་ཚ་འི་ཏེ་ནེ་རྣམ་རྒྱལ་ཌའི་ནེ་སི་ཊི་ང་ཏང་ཞུ་སེ་ནོག། རྒྱལ་རབས་སི་ཡང་དག་ས་ཚུགས་པ། ཏེ་ནེ་རྒྱལ་པོ་དང་པོ་སྐྱོད་ཁོང་ང་བ་གན་ཞུ་ནང་ཀུན་དགའ་རྣམ་རྒྱལ་ཞུ་ནང་། ཏེ་ནེ་ཨ་ངོས་པོ་ན་ལ་དྭགས་སྟོད་ཕྱོགས་སི་གྲགས་པ་འབུམ་སྡེ་ཀ་ནེ་བློ་གྲོས་མཆོག་ལྡན། ཏེ་ནེ་བློ་གྲོས་མཆོག་ལྡན་ནི་ཀ་ནེ་ཧ་ལམ་1471་གི་ནང་ང་ཏེ་ནེ་བ་གན་ནི་ཁྱེར་རེ་ན་ཁོང་ཀ་ནེ་དབང་པོ་བཀོག་སེ་ཏེ་ནེ་ཤམ་ཕྱོགས་གཅིག་པོ་མ་ལུས་པ་ལ་དྭགས་གང་མའི་རྒྱལ་པོ་མཛད་ཁ་ནོག་ཀུན་དགའ་རྣམ་རྒྱལ་ཡ་ནི་ཀི་བ་གན་ནིས་ལེ། སྐྱོད་པ་ད་ང་ཏང་རྣམ་རྒྱལ་ཌའི་ནེ་སི་ཊི་ཀ་ཞུས་ན་རྒྱལ་རབས་སི་ས་བ་ཏེ་ནེ་ཁོང་དང་པོ་སྐྱོད། ཏེ་ནེ་ཁོང་ང་སྲས་གཉིས་ལྷ་དབང་རྣམ་རྒྱལ་ནང་བཀྲ་ཤིས་རྣམ་རྒྱལ་དུག་ཇུ། ཏེ་ནེ་ལྷ་དབང་རྣམ་རྒྱལ་ལི་ཀ་ནེ་ཡང་ཁོང་རྒྱལ་པོ་མང་ཉུང་ཅིག་མཛད་དེ་སྟིང་ནེ་ཏེ་ནེ་ཁོ་རང་ཡང་ཨ་ཅོ་ནོ་ཡིན་ནོག་བཀྲ་ཤིས་རྣམ་རྒྱལ། བཀྲ་ཤིས་རྣམ་རྒྱལ། བཀྲ་ཤིས་རྣམ་རྒྱལ་ལིས་1497་ནེ་1531་ཚུགས་པ་དབང་སྲོལ་ཁ་ནོག་པ། ཨིན་ནའང་ཁོང་ངིས་ཏེ་ནེ་རྒྱལ་རབས་སི་ནང་ཞུ་ཅེས་ལ་ཁོང་ངིས་ཏེ་ནེ་ཁོ་རང་ངི་ཨ་ཅོ་རྒྱལ་པོའི་མིག་གུན་སྤྱན་གུན་ཕིངས་སེ་ལིང་ཤེད་ལ་བཙོན་ལ་བཅུག་པིན་ཟེར་ཁན་པོ་ཏེ་ན་དུས་ལ་ནོག་ཇུ། སྐྱོད་པ་སང་ཏེ་ནེ་སྟིང་ནེ་ཁོ་རང་ང་ཕྲུ་གུ་མ་ནེ་མ་ཆ། ཏེ་ན་ཡང་ལྷ་དབང་རྣམ་རྒྱལ་ལི་བུ་ཚ་ཚེ་དབང་རྣམ་རྒྱལ། ཀའོ་ཁྱེར་ན་ཁོང་ཡང་ཨ་ཅོ་ནོ་གཉིས་འཇམ་དབྱངས་རྣམ་རྒྱལ་ནང་ཚེ་དབང་རྣམ་རྒྱལ་ཨིན་ནོག། སྐྱོད་པ་སང་ལ་དྭགས་རྒྱལ་རབས་སི་ནང་ཚེ་དབང་རྣམ་རྒྱལ་ཡང་ཅིག་ཅིག་སྟིང་རིག་ན་ཡོང་ཆ་ནོག། འི་ཚེ་དབང་རྣམ་རྒྱལ་དང་པོ་ཨིན་ནོག། 1531་ནེ་བཏང་སེ་1575་ཚུགས་པ་ཁོང་དབང་སྲོལ་ཁ་ནོག། ཏེ་ནེ་ཁོང་ངི་དུས་ལ་ཏེ་ནེ་ང་ཏང་ལ་དྭགས་པོ་མ་ཡང་ཤེད་ཅན་གྱུར་པིན་ཞུ་ནོག། ལ་དྭགས་སི་རྒྱལ་ཁབ་པོ་ཏེ་ནེ་སྟོད་ཕྱོགས་གུ་གེ་སྤུ་རང་ཏེ་ཚང་མ་ཁོང་ངི་མངའ་འོག་ག་བསྡུས་པིན་ཞུ་ནོག། ཏེ་ནེ་ཏེ་ན་སྟིང་ནེ་ཡང་ཁོ་རང་ངི་སྤུན་ལ་འཇམ་དབྱངས་རྣམ་རྒྱལ་ལིས་དབང་སྲོལ་ཁ་ནོག། ལྔ་བརྒྱ་76་ཅིག་ནེ་དང་སེ་1615ཚུགས་པ། ཏེ་ནེ་ཡང་ཁོང་ཨ་ཅོ་ནོ་གཉིས་ཨ་བ་ཕྲུ་གུ་མེན་ནོག་ཨ་ཅོ་ནོ་སོང་པ། ཏེ་ནེ་འཇམ་དབྱངས་རྣམ་རྒྱལ་ཚེ་དབང་རྣམ་རྒྱལ་ནང་ཨ་ཅོ་ནོ་སྐྱོད་དེ་ནོག་ཁོང་ངི་དབང་སྲུལ་ཙོགས་ཞུ། ཏེ་ནེ་ཏེའི་སྟིང་ནེ་འཇམ་དབྱངས་རྣམ་རྒྱལ་ཀའོ་འཇམ་དབྱངས་རྣམ་རྒྱལ་ལི་སྐོར་ལ་མ་ན་ང་ཏང་རྒྱུས་ཡོད་འགྲོ་མང་པོ། ཏེ་ནེ་ཁོང་ཨ་ངོས་ན་སྐར་རྡོ་ན་རྒྱལ་ཁ་ཏུན་ན་མ་ཞུས་པིན་ཟེར་ཁན་པོ། ཏེ་ནེ་ཞུ་ཅེས་ལ་ཨི་རྒྱལ་ཁ་ཏུན་པོ་ཁྱེར་ན་སྐར་རྡོའི་དམག་དཔོན་ཨ་ལི་ཤེར་ཁཱན་ཨན་ཅན་ནི་བུ་མོ་ཨིན་ཟེར་རྒྱལ་རབས་མང་པོའི་ནང་བྲིས་སེ་འདུག། ཨིན་ནའང་རྒྱལ་རབས་ཡང་མང་པོའི་ནང་ཏེ་ནེ་ཁ་པུ་ལི་ཅོ་ས་ལིང་ཁ་རི་ག་ཟི་མི་རི་བུ་མོ་ཨིན་མིན་ཟེར་ཁན་པོ་འདུག། ཏེ་བོ་ཏན་ཏན་འགྲིག་ཨིན་ཆ་འདུག། ཡང་བརྟག་དཔྱད་མཛད་ད་མཛད་ཅིག། ཏེ་ནེ་འཇམ་དབྱངས་རྣམ་རྒྱལ་ལི་སྟིང་ནེ་ཁོང་ངི་བུ་ཚ་སེང་གེ་རྣམ་རྒྱལ། ཏེ་ནེ་སེང་གེ་རྣམ་རྒྱལ་ཚང་མ་རྒྱུས་ཨིན་ནོག། ལ་དྭགས་སི་རྒྱལ་རབས་སི་ནང་མ་ཁག་ཅན་རྒྱལ་པོ་ཨིན་ནོག། མ་དཔའ་རྩལ་ཅན་ཅིག། ཏེ་ནེ་ཁོང་ངི་འདྲ་སྐུ་ང་ཏང་བཞེངས་སེ་ཡོད་དོ་ནོག། ལ་སྐྱ་ཙག་སི་ཀ་རྟའི་ཀ་ཆིབས་སེ། ཁོང་ངི་1616 1616 ནེ་དང་སེ་ 1642 ཚུགས་པ་དབང་སྲུལ་ལེ་ནོག། སེང་གེ་རྣམ་རྒྱལ་ཀའོ་ལ་དྭགས་སི་མཁར་ངུན་རྩིག་ག་མཛད་དེ། ཏེ་ནེ་ཏེ་དུས་ལ་བླ་མ་སྟག་ཚང་རས་པ་སྟག་དང་འདྲ་བའི་སྟག་ཚང་རས་པ། རྒྱལ་པོ་སེང་གེ་དང་འདྲ་བའི་སེང་གེ་རྣམ་རྒྱལ། དཔོན་ནམ་མཁའ་དང་འདྲ་བའི་ནམ་མཁའ་དཔལ་མགོན་ཟེར་རེ་མ་ཁོང་དཔའ་བོ་གསུམ་སྐྱོད་ཁ་ནོག། ཏེ་ནེ་ཁོང་ངི་ཕྲུ་གུ་ཁྱེར་ན་བདེ་ལྡན་རྣམ་རྒྱལ། 1642 ན་1642 ན་དང་སེ་ 1675 1675 ཡ་ནི་ 1675 ཚུགས་པ་བདེ་ལྡན་རྣམ་རྒྱལ་ལི་དབང་སྲུལ་ཙོགས་ཀའོ་ང་ཏང་དུས་ལ་ཤེ་མཁར་ངུན་ལ་ང་ཏང་ཐུབ་པ་ངུན་བཞེངས་ལེ། ཏེ་དུས་པོ་ནོག་ཇུ། ཡང་མ་ནེ་རིང་མོ་དག་སེ་ང་ཏང་ཧའུ་སིང་ཀོ་ལོ་ནི་ལྟ་གི་རེ་ཌིའོ་སི་ཊེ་ཤན་ནི་རྒྱབ་བི་མ་ནེ་རིང་མོ་ནང་བཞེངས་ཁ་ནོག། ཏེ་ནེ་ཟ་ན་ག་མ་ནེ་ངུན་ནང་བཞེངས་པིན་ཇུ་ནོག། བདེ་ལྡན་རྣམ་རྒྱལ་ལི་དུས་ལ། ཏེ་ན་དུས་ལ་ཏེ་ནེ་རྒྱལ་པོ་ཅི་ལོ་བློན་པོ་ས་བུ་ཀ་ལོ་ནི་བློན་པོ་ཆོས་ཉིད་དི་ན་མ་ཟིལ་འཛོམས་ངུན་ཆོས་ཉིད་ས་ཏེ་ཟིལ་འཛོམས་ཁྱོང་ཅེས་ཅོས་པིན་ཟེར་ཁན་ནི་ལོ་རྒྱུས་ངུན་ནང་ཨིན་ན་དུས་ལ་ནོག། ཏེ་ནེ་ཏེ་ཕྲུ་གུ་ཁྱེར་ན་བདེ་ལེགས་རྣམ་རྒྱལ། ཡང་ང་ཏང་ཁག་ཅན་ཅིག་ཅིག་ཞུ་ན་བདེ་ལྡན་རྣམ་རྒྱལ་ནང་བདེ་ལེགས་རྣམ་རྒྱལ་ལི་དུས་ངུན་ལ། ཏེ་ནེ་སོག་པོ་དགའ་ལྡན་ཚེ་དབང་དམག་ག་སླེབས་ཁན་ནི་དུས་སང་ནོག། བདེ་ལེགས་རྣམ་རྒྱལ་ལི་དུས་ལ་བདེ་ལྡན་རྣམ་རྒྱལ་ལི་དུས་ལ་ཏེ་ནེ་ཨ་ན་ང་ཏང་ལ་དྭགས་སི་ང་ཏང་དག་ས་སུ་ནི་ངུན་ནི་མ་སྗིད་ངུན་རྩིག་ཁན་ནི་དུས་པང་ཏེ་ན་དུས་ལ་ཁེལ་ལ་ནོག་ཇུ། ཏེ་ནེ་ཁོང་ཡབ་བདེ་ལྡན་རྣམ་རྒྱལ་དང་སྲས་བདེ་ལེགས་རྣམ་རྒྱལ་ལི་དུས་ངུན་ལ། ཏེ་ནེ་དག་ས་ང་ཏང་སོག་པོ་དགའ་ལྡན་ཚེ་དབང་དམག་སླེབས་སེ་ཏེ་ནེ་ཨ་ན་ང་ཏང་ཁ་ཆུ་ལི་མོ་གོལ་རྒྱལ་པོ་ནི་རོགས་སེ་ཀ་ཁོང་ཡང་ལོག་སེ་ལམ་བཅུག་སེ་ཏེ་ནེ་ཏེ་སྟིང་ནེ་ང་ཏང་ཊྲི་ཊི་ཨོཕ་ཏིག་མོ་སྒང་ཏིག་མོ་སྒང་ངི་ཀ་བཞུགས་སེ་ཡང་ཆ་དོན་ཤོད་དེ་ཏེ་ནེ་ལ་དྭགས་སི་ཡོག་ན་ཨི་ང་ཏང་གུ་གེ་ཕྱོགས་པོ་ལ་དྭགས་སི་ཡོག་ན་བུད་ཁན་ཏེ་ཚང་མའི་སྐོར་དགའ་ལྡན་ཚེ་དབང་དམག་ངུན་ཏེ་དུས་ལ་ཨིན་ནོག་ཇུ། ནམ་ཁྱེར་ན་ 1679 ན་ 83 ཅིག་ཚུགས་པ་ཧ་ལམ་ལོ་གསུམ་ཅིག་ང་ཏང་བ་སྒོའི་བྱ་རྒྱལ་ཐང་ངུན་ནི་ཀ་སོག་པོ་དགའ་ལྡན་ཚེ་དབང་སོག་པོའི་དམག་ངུན་ནང་ལ་དྭགས་སི་རྒྱལ་པོའི་བར་ལ་དམག་ངུན་ཆེན་འདུག་ཁ་ནོག། ཏེ་ནེ་ཁོང་ངི་སྲས་པོ་ནོག་ཇུ་ཉི་མ་རྣམ་རྒྱལ་ 1694 ན་ 1729 ཚུགས་པ། ཏེ་ནེ་ཏེ་ཕྲུ་གུ་སོང་བདེ་སྐྱོང་རྣམ་རྒྱལ་ལེ། 1729 ན་ 1739 ཚུགས་པ། ཏེ་ནེ་བདེ་སྐྱོང་རྣམ་རྒྱལ་ལི་ཕྲུ་གུ་ཕུན་ཚོགས་རྣམ་རྒྱལ་ 1739 ན་ 1760 ཚུགས་པ། ཏེའི་སྟིང་ནེ་ང་ཏང་ཨིན་ནོག་ཇུ། བདེ་སྐྱོང་རྣམ་རྒྱལ་སྟིང་ནེ་ཚེ་དབང་རྣམ་རྒྱལ་གཉིས་པ་ལེ་ 1760 ན་ 82 ཚུགས་པ་ལེ། ཏེ་ནེ་ཏེའི་ཕྲུ་གུ་ཚེ་བརྟན་རྣམ་རྒྱལ་ 1783 ན་ 1808 ཚུགས་པ། ཏེ་ནེ་ཁོང་ངི་ཡང་ཨ་ཅོ་ནོ་ཨིན་ནོག་ཚེ་དཔལ་དོན་གྲུབ་རྣམ་རྒྱལ་ 1808 ན་ 1830 ཚུགས་པ་ལེ། ཏེའི་སྟིང་ནེ་ཏེ་ནེ་ཚེ་དབང་རབ་བརྟན་ 1830 ན་ 1834 ཚུགས་པ་ལེ། ཏེ་ནེ་ཏེ་དུས་ལ་ང་ཏང་ཏེ་རྒྱལ་པོའི་དུས་ལ་ཏེ་ནེ་ཇམ་མུ་རྒྱལ་པོ་མ་ཧ་ར་ཇ་གུ་ལབ་སིང་ངི་ཇེ་ནེ་རལ་ཟོ་ར་ཝར་སིང་ཀ་ལོ་རི་ཡ་ཟེར་ཁན་ནི་དམག་པོ་ཁྱོངས་སེ་ཏེ་ནེ་ལ་དྭགས་སི་རྒྱལ་དྲས་པོ་ཏེ་ཀ་ 1834 ནེ་ཕར་ལ་ཏེ་ནེ་ང་ཏི་རྒྱལ་དྲས་པོ་ཚར་རེ་ཏེ་ནེ་ལ་དྭགས་རྒྱལ་པོའི་དབང་པོ་བུད་དེ་ཏེ་ནེ་ཇམ་མུ་རྒྱལ་པོའི་ཡོག་ག་ལ་དྭགས་ཆ་ཁ་ནོག། ཏེ་བོ་བསྡུས་བསྡུས་ཤིག་ཞུས་སེ་ཇུ། ཊའིམ་མང་པོ་ཆ་རུག། སྐྱོད་པ་སང་ད་ཨི་ཀ་ང་ཏང་ཊའིམ་ཙ་པིག་ཐོབ་ན་ཏེ་ནེ་ང་ཏང་བདེ་སྐྱོང་རྣམ་རྒྱལ་ངུན་ནི་སྐོར་ཅིག་ཙ་པིག་ཞུ་ན། བདེ་སྐྱོང་རྣམ་རྒྱལ་ལ་ཁྱེར་ན་ས་སྐྱོང་དབང་མོ་ ང་ཏང་ཁོང་ངི་ཡུམ་པོ་སྐྱོད། ཉི་མ་རྣམ་རྒྱལ་དང་། ས་སྐྱོང་དབང་མོའི་སྲས་བདེ་སྐྱོང་རྣམ་རྒྱལ། ཏེ་ནེ་པ་སྐྱུ་མི་ཅོ་ཟི་ཟི་ཁ་ཏུན་ལ་ཏེ་ནེ་བཀྲ་ཤིས་རྣམ་རྒྱལ་ཟེར་ཁན་ཅིག་ལྟམས་སོག། ཏེ་ན་དུས་ལ་ཏེ་ནེ་ཁོང་པུ་རི་གི་མུལ་བེ་ག་རྒྱལ་པོ་ཅོས་སེ་བཞུགས་ཁན་ནོག། ཏེ་ནེ་ཏེ་དུས་ལ་ང་ཏང་ཡང་མི་མཐུན་པ་རིགས་ཆ་ཁན་ནོག་པུ་རི་ནང་ལ་དྭགས་རྒྱལ་པོ་ལེ། ཏེ་ནེ་ཚང་མ་ལ་ཇུ་ལེ། ཏེ་ན་ཙམ་ཞིག་ནི་མི་ཞུ།